ትንቢተ ኢዩኤል ነቢይ ምዕራፍ 1። ቃለ እግዚአብሔር ዘኮነ ኀበ ኢዩኤል ወልደ ባቱኤል። ስምዑ ዘንተ ሊቃውንት ወአጽምዑ ኵልክሙ እለ ትነብሩ ውስተ ምድር። ለእመ ከዊነ ኮነ ከመዝ በመዋዕሊክሙ ወበመዋዕለ አበዊክሙ፣ ከመ ትንግሩ ለደቂቅክሙ ወደቂቅክሙ ለደቂቆሙ ወደቂቆሙኒ ለካልእ ትውልድ። ዘአትረፈ ዕፄ በልዐ አንበጣ ወዘአትረፈ አንበጣ በልዐ ደጎብያ ወዘአትረፈ ደጎብያ በልዐ አናኵዕ። ነስሑ እለ ትሰትዩ ወይነ ብክዩ ወላሕዉ ኵልክሙ እለ ትሰትይዎ ለወይን ለሰኪር፣ እስመ ተስዕረ ፍሥሓ ወሐሤት እምአፉክሙ። እስመ ዐርጉ አሕዛብ ጽኑዓን ውስተ ምድርክሙ ዘአልቦሙ ኍልቍ። ስነኒሆሙ ስነነ አናብስት ወኵርናዓቲሆሙ ዘእጓለ አናብስት። ረሰይዎ ምድረ ለወይንየ ወሰበሩ በለስየ ወኀሠሡ ወፈተኑ ወገደፉ በዘአጻዕደወት ምድር። አዕጹቂሃ ትብኪ መርዓት ወትቅንት ሠቀ በእንተ ምታ ዘድንግልናሃ። ተስዕረ መሥዋዕት ወሞጻሕት እምቤተ እግዚአብሔር። ላሕዉ ወብክዩ ወቅንቱ ሠቀ ካህናት እለ ትሠውዑ መሥዋዕተ ውስተ አቅርንተ ምሥዋዕ። እስመ ኀስረ እክል እምገራውህ ወትላሑ ምድር፣ እስመ የብሰ ወይን ወጠፍአ ዘይት። ወተኀፍሩ ሐርስት ወበከዩ ዐቀብተ ወይን በእንተ ወይን ወበእንተ ሥርናይ ወሰገም፣ እስመ ጠፍአ ማእረር እምገራውህ ወየብሰ ወይን ወኀልቀ በለስ ወሮማን ወተምር ወኮል ወኵሉ አቅማሐ ገዳም የብሰ። ወተኀፍረ ፍሥሓሆሙ ለደቂቀ እጓለ እመሕያው። ላሕዉ ወቅንቱ ሠቀ ካህናት ወብክዩ እለ ትሠውዑ መሥዋዕተ ለእግዚአብሔር፣ እስመ ኀልቀ መሥዋዕት ወሞጻሕት እምቤተ እግዚአብሔር። ቀድሱ ጾመ ወስብኩ ምህላ ወአስተጋብኡ ሊቃውንተ ወኵሎ ዘይነብር ውስተ ምድር ውስተ ቤተ አምላክነ ወጽርሑ ኀበ እግዚአብሔር ኅቡረ። አሌ ለክሙ ይእተ ዕለተ እስመ አልጸቀት ዕለተ እግዚአብሔር፣ ወከመዝ እምነ መቅሠፍት ውስተ መቅሠፍት ይመጽእ። በቅድመ አዕይንቲክሙ ይጠፍእ እክል ወእምቤተ አምላክክሙ ፍሥሓ ወሐሤት። በውስተ ሕዝአቶን እጐልት ጠፍኡ ወኀልቁ መዛግብት ወተነሥቱ ምክያዳት። እስመ የብሰ እክል ምንተ እንከ ይሬሲ ለነ? በከዩ ዐቃብያነ ላህም እስመ ኀልቀ መርዔቶሙ ወጠፍአ መራዕየ አባግዕ። ኀቤከ እግዚኦ እጸርሕ እስመ እሳት አኅለቀ ሥነ ገዳም ወነበልባል አውዐየ ዕፀወ ወአዕዋመ ወአንቃዕደዉ ኀቤከ እንስሳ ሐቅል ወኀልቁ ወየብሱ አንቅዕተ ማያት ወበልዐት እሳት ሥነ ገዳም።